အားလုံးပဲမင်္ဂလာပါ။ Best Car ရဲ့တင်ပြရေးကနေကြိုဆိုပါမယ်။ဒီချိန်ကတော့ Best Car ရဲ့ Grade 7စနစ်တဲ့ဘာသာရအားလုံးကိုတင်ပြပေးသွားမယ်။ဒီချိန်တော့ဝင်ခံဖြစ်ပါတယ်။ဒီနေ့သားတို့သမီးတို့ကိုဒီချိန်တင်ပြပေးမယ့်ဘာသာရလေးကတော့အထွေထွေသိပ္ပံဘာသာရလေးပဲဖြစ်ပါတယ်။အခန်းတော့ရိုးပါခြင်းဆိုတဲ့ခေါင်းစဉ်လေးအောက်မှာဒီချိန်တို့ဒီနေ့ဆက်လက်ပြီးတော့အသင်ခန်းစာလေးကိုဆက်လက်ပြီးတော့တင်ပြပေးသွားမယ်။ကဲကျတော့တရဝရီရဲ့ရှေ့မှာတနေ့တော့အပင်ကြီးရဲ့မျိုးပါခြင်းနဲ့တက်ဆိုင်တဲ့အကြောင်းအရာလေးကိုတရှိခဲ့ပြီးဆိုရင်ဒီနေ့တရဝရီရဲ့မျိုးပါခြင်းနဲ့ဘဝဆောင်ရင်းအကြောင်းကိုလေ့လာကြမယ်။တရဝရီမှာကျတော့လိမ္မယ်မျိုးပါခြင်းနဲ့လိမ္ရှိမျိုးပါခြင်းဆိုပြီးတော့အဓိကအပိုင်းနှစ်ပိုင်းခွဲခြားထားတယ်။အဲ့ဒီမှာလိမ္မယ်မျိုးပါခြင်းကိုကျတော့အင်္ဂလိပ်လိုဆိုရင် asexual reproduction လိမ္မယ်မျိုးပါခြင်းကိုကြောယုံမဲ့တရဝနဲ့အစစ်နဲ့ကြောယုံရှိတရဝရီမှာဆိုရင်တွေ့ရတယ်။လိမ္မယ်မျိုးပါခြင်းမှာဖခင်နဲ့မိခင်တို့ရဲ့မျိုးပါဆဲကမိတွေပူပေါင်းခြင်းဖြစ်စဉ်မရှိဘဲနဲ့မိုက်တိုဆစ်ကွဲပါးခြင်းတစ်ခုတည်းသာပါဝင်တယ်။မိခင်မူလဆဲတစ်မျိုးတည်းကသာဆဲအသစ်တွေပွားများလာပြီးတော့မျိုးရိုးပြီးစားတော်လည်းကောင်းရုပ်သွင်အရာတော်လည်းကောင်းကွဲပြားခြင်းမရှိဘူး။လိမ္မယ်မျိုးပါခြင်းနည်းလမ်းတွေကအဖူးထွက်ရှင်နှစ်ပိုင်းတိမ်ပြန်ရှင်ဒါမှမဟုတ်ဆုံးကွဲပါးခြင်း binary fission အပိုင်းပိုင်းကျက်ထွက်ရှင်မေထုံမဲ့မျိုးပါခြင်းဆိုပြီးတော့ပါဝင်နေအဖူးထွက်ခြင်းကကျတော်မဲ့ကရဝါဒီမာလာတွေ့ရှိရပြီးတော့မိခင်အကောင်ကနေပထမဦးတည်းကျတော်အဖူးထွက်လာတယ်အစင်းစင်ကြီးထွားလာပြီးတော့အတက်တစ်ခုပေါ်ထွက်လာတယ်အဲ့ဒီအတက်ကမူရင်းမိခင်ပုံစံအတိုင်းဖြစ်ပေါ်ပြီးတိခြားပြတ်ထွက်ပြီးတော့အကောင်တဲ့တကောင်ဖြစ်လာတယ်ဥမာအဖြစ်ပြောမယ်ဆိုရင်ရေမြုပ်ကောင်တွေဖြစ်ကြတယ်ဇုံကွဲပါခြင်းမှာမိခင်ရဲ့ကိုယ်ထည်ကနေပြီးတော့နှစ်ပိုင်းပိုင်းဖြတ်ပြီးမိခင်နဲ့ပုံစံတူတရဝအစ်စ်နှကောင်အဖြစ်ကွဲပါးခြင်းဖြစ်တယ်။ကွဲပါးလာတဲ့သားသမီးစဲနှစ်ခုမှာမိခင်စဲနဲ့ထပ်တူထပ်ညတူတဲ့မျိုးရိုးဗီဇကိုတင်ဆောင်ထားတဲ့ခရိုမိုဆုံအရေအတွက်ရှိတဲ့ဥမာအဖြစ်ပြောမယ်ဆိုရင်အမီးပါ။အပိုင်းပိုင်းပြတ်ထွက်ခြင်းဖြစ်စဉ်မှာတက်ရှိတကောင်ရဲ့ခန္ဓာကိုယ်ကအပိုင်းပိုင်းပြတ်ထွက်ပြီးတော့အဲ့ဒီအပိုင်းတစ်ခုစီကနေပြီးတော့တက်ကြီးကောင်နေနဲ့ဖွင့်ပြိုးလာတဲ့အဲ့ဒီတက်ကြီးကောင်လေးကမိဘနဲ့ထပ်တူထပ်ညတူညီကြတဲ့ဥမာအဖြစ်ပြောမယ်ဆိုရင်ပလန်နေရီယာမိထုံမဲ့မျိုးပါခြင်းမှာအမားကမိတမျိုးရဲကနေပြီးတော့တရဝါကောင်ဖြစ်ဖွင့်ပြိုးလာတယ်။အဲ့ဒီဖြစ်စဉ်မှာအမားကမိကအဖိုးကမိနဲ့ပေါင်းဆက်ခြင်းမရှိဘူး။ဥမာအဖြစ်ပြောမယ်ဆိုရင်အရှိုးတော်နေကြကောင်၊ကြားနဲ့ရင်မွားကောင်တွေဖြစ်ကြတယ်။ကဲလုပ်ငန်းတင်တွေမှာပေးထားတဲ့ပုံ3တရဝါ30မှာရှိနေတဲ့တရဝါတွေမှာလိမ္မယ်မျိုးပါခြင်းကိုပြုလုပ်နိုင်တဲ့တရဝါလေးကိုရေးခိုင်းတယ်။ဒါဆိုကလေးတို့ကရှေ့ကခေါင်းစဉ်လေးတွေကိုတေချာဖတ်ကြည့်လေးလာပြီးတော့ဒီကကြီးခါခွေခန်းငယ်ကကြီးမှာဘယ်တရဝါလေးကလိမ္မယ်မျိုးပါခြင်းတောင်းနိုင်မလဲဆိုတာကိုစဉ်းစားပြီးရွေးချယ်ကြည့်ရအောင်။လုပ်ငန်းနေပေးထားတဲ့လိမ္မယ်မျိုးပါခြင်းနည်းလမ်းကိုပုံ3တရဝါ7မှာဖြည့်ဆက်ပေးမယ်တဲ့။ဇုံကွဲပါခြင်းလား၊မိထုံမဲ့မျိုးပါခြင်းလား၊အပိုင်းပိုင်းပြတ်တွက်ခြင်းလား၊ဖူးထွက်ခြင်းလား။ကျတော့ပထမဆုံးပေးထားတာကကြတော့ပါရာမီစီယံplanaria hydra နဲ့ပြဆိုပြီးတော့ပြပြပေးထားတယ်။ကဲဒီလုပ်ငန်းလေးကိုလည်းကလေးတို့ကဟုတ်လားဒီစာလေးစဉ်းစားပြီးတော့ရှယ်တို့ဇာတ်လေးကိုဖြည့်ကြည့်ပေးရမယ်။ကဲဒီကချက်လေးကိုကြည့်မယ်ဆိုရင်လိမ္မယ်မျိုးပါခြင်းမှာရှယ်တို့က၄မျိုးရှိတယ်။အဲ့ဒီမှာလိမ္မယ်မျိုးပါခြင်းဆိုတာကမူလဆဲကနေပြီးတော့သတ္တဝါအစ်စ်တွေပွားများလာခြင်းဖြစ်တယ်။လိမ္မယ်မျိုးပါခြင်းနည်းလမ်း၄မျိုးကအဖူးထွက်ခြင်း၊ဇုံကွဲပါခြင်းဒါမှမဟုတ်နှစ်ပိုင်းတိမ်ပြက်ခြင်းအပိုင်းပိုင်းဖြတ်ထွက်ခြင်းနဲ့မိထုံမဲ့မျိုးပါခြင်းတို့ဖြစ်တယ်။လေ့ကျင့်ရမိကုံးများကိုကြည့်မယ်ဆိုရင်လိမ္မယ်မျိုးပါခြင်းဆိုဒီမှာအဖယ်နည်းမူလဆဲကနေပြီးတော့တရဝါတစ်တွေပွားများလာခြင်းဖြစ်တယ်။အပိုင်းပိုင်းဖြတ်ထွက်ခြင်းဖြစ်စဉ်ကိုလည်းဥပမာနည်းတစ်ခုရှင်းပြခိုင်းတယ်။အပိုင်းပိုင်းဖြတ်ထွက်ခြင်းဖြစ်စဉ်မှာကတက်ရှိတကောင်ရဲ့ခန္ဓာကိုယ်ကအပိုင်းပိုင်းဖြတ်ထွက်ပြီးတော့အဲ့ဒီအပိုင်းတစ်ခုစီကနေတက်ကြီးကောင်နေနဲ့ဖွင့်လို့လာခြင်းဖြစ်တယ်။အဲ့ဒီတက်ကြီးကောင်တွေကမိဘနဲ့ထပ်တူထပ်ညတူညီကြတယ်။ဥမာအဖြစ်ပြောမယ်ဆိုရင်ပလန်နီယာကောင်ဖြစ်မယ်။နံပါတ်3နှစ်ကောင်တည်းတဲ့မြည်တိမျိုးပါခြင်းဖြင့်မျိုးပါကြသည်နီးဒေသကောင်လေးကမင်းထုံမဲ့မျိုးပါခြင်းနဲ့မင်းထုံမဲ့မျိုးပါခြင်းနဲ့မျိုးပါပါမယ်လိမ့်ရှိမျိုးပါခြင်းတရဝအများစုမှာတွေ့ရမယ်မျိုးပါဆဲနှစ်မျိုးဖြစ်တဲ့ဖခင်လို့ခေါ်တဲ့ဖိုကမီးနဲ့မခင်လို့ခေါ်မိခင်လို့ခေါ်တဲ့မကမီးကိုပေါင်းသက်ပြီးတော့အဲ့ဒီမျိုးပါဆဲတွေမှာမိဘကဲ့သို့သောမျိုးရိုးပီတာလက္ခဏာတွေပါရှိမယ်အဲ့ဒီကမိနှစ်ခုပေါင်းသက်ပြီးတော့တရေအောင်ဦးဖြစ်ပေါ်လာခြင်းကိုတရေအောင်ခြင်းလို့ခေါ်တယ်။မိဘနှစ်ဦးရဲ့မျိုးရိုးဗီဇပေါင်းသက်ထားတဲ့သားသမီးတွေဖြစ်လာတယ်။ဒါကြောင့်အတင်ကွဲပြားမှုဖြစ်ပေါ်လာတယ်။တူညီတဲ့မျိုးစိတ်တစ်ခုရဲ့မကမိနဲ့ဖိုကမိနှစ်မျိုးပေါင်းသက်ပြီးတော့
ตรีอามีโรยูดูเตชีเรียเชปอลาเนเดนชิยูฟ้าจินเชสิมอมูดีบีโรอะไรตระวารีโกอัลบาดันอุสุตงสุขวิสานัยเนพระมาอุสงอาเชลูอูชาเนตระวาอุมาเนเนจอมเอซุยพาลีเรียงาลีเรียเพียงเนนัมเนกะอูดุยดาเชมุยตระวาอุมาอาพีอโชมุยเปตุเพียงดูอโชงาลีชีเมปยเสปยสากังลีชีเม นั่นหมายถึงมากระต่ายอ๋อตั้งชื่อมือตระวาอุมาเชลูกระต่ายอ๋อลูยาวสิยินจ้าซาดิลูพีเดลงเงินดิปองตัวมาสันนิมาปีท่าเลยปงนี้ก้ามีที่อยู่บ้านที่ปงสันเนี่ยชี้จ้าตัวเลยเดเชลูจะพาลีเย่มวยลีเย่สินลีเย่ตาไปกังลีเย่ปีท่าเลยเกิดตาส่วนกันลีลูกาชื่อมาส่วนอูชาเนี่ยตระวาลาอูเดตั้งชื่อมือตระวาลาตั้งชื่อมือตระวาลาสุรากูยิ่งเสียบยามเอง ตรีอังจีตรีอังจีมาอัจฉริยอังจีเนี่ยพิมาตรีอังจีสูบยาเนี่ยมีอยู่สิ่งอัจฉริยตรีอังจีสุรากามีขึ้นเนี่ยขณะกูอัจฉริยมาพิบอเลยอู้เนี่ยชูตระวารีกันขณะกูอัจฉริยมาอู้เนี่ยต้องการปังเสบีมาพิมากูอู้ชาดินเพื่อเดอู้เป็นแม่เลยอัจฉริยอังจีอายุสามปีเว้ยเนี่ยอู้มาอาเพออินเสงเนี่ยต้องการตระวารีเพื่อเดพิมาตรีอังจีสุรากาจารอมีขึ้นเนี่ยขณะกูพิมามาเพื่อเด เจ้ามากูยาวตัวเลยอาม่าเองอุปโภคอธิเยตุกังนี้ก็ยาวปังเสียชิมเพื่อเด้อุมาอาพีเจ้าเมย์ส่วนนี้งานยาสูเนี่ยพาลีดีเพื่อเด้อดีจริงยังมีกุญยาเลี้ยงชิมยูบ้านจินสุราบาเลเลี้ยงชิมยูบ้านจินสุราจ้ะยูบ้านเซนนิยูเพื่อเด้อยูบ้านเซนนิยูเพื่อเด้อถ้าเกิดคุปปงกันมีเนี่ยบีเคมากันมีอยู่ปังเสียดีรอ อันนี้牛巴山的嘛，米巴街路的牛米巴街都牛比达了，看哪里把七千股，零七牛巴街路开的，零七牛巴街股破价比了，但牛股乌马呢标价开呢，零七牛巴街那个乌啥的得了哇，乌对，大些没得了哇，大些没得了哇，数比了，是的，那么当，俺怕，八月三港，俺那暖度低的，你的房子真便宜。 牛巴扎的呢？给弟妹姑爷屁股嘞，给你我讲，俺哩哩，他哩哩，俺刚子刚进事业，牛巴扎不过，得谁哩破家兵没？这娃娘也不玩生意，这娃的也不玩生意个，牛三姑来比了，先生国家啥嘛啥嘞？不玩生意嘛生意，没花钱，集团钱，交钱交内幕，先生去包钱，牛三家娃子呢，得送进我包围呢。 แต่ช่วงนั้นเราอู้บีอปังปังตะเกียร์ดูช่วงนั้นเราการไม่ฟ้าจ่าเลยแต่ช่วงนั้นเราประวัติสังเวยเชิงกาละเอาละอู้การในปีเราแต่จีก่อนที่จะอธิจ่าจีโตดังปีเราแต่ช่วงนั้นเราจ่าชีเจ้าบาลได้ถึงเชิดจ่าจ่าเลยเก็บประมาณอู้ต้องชัวร์จะว่าเรียบประวัติสังเวยมาจะรู้ไหมจะว่าเรียบประวัติสังเวยกูจีไหมอันนี้อาชีพเส้นตรงเส้นเนี่ยช่วงนั้นเราเลี้ยงชีวิตเราเป็นมาอยู่ถึงจังเลยจริงหรือสิ่งเดียว เขาล่ะไอ้มาเชลูกาเลยอู้เด้ตั้งไงกันตั้งไงกันในเชลูกาเลยตะจีกันตะจีกันในตัวปาเลยตัวเปลี่ยนไปอ๋อไอ้ตะจีกันเนี่ยอู้เลยตั้งไงถ้าตัวตัวปาเลยตัวตัวเพราะว่าสวยดีตะคุณเนี่ยตะคุณเล็บแบนนี่เด้ยาตัวอาเจมิชิวนั่นคือมาเชลูกาจ้าละอู้เด้ตาลังเซงกูยาวเด้ปูจงลังเซงกูยาวเด้ตะจีกันยาวเด้ไอ้ตะจีกันเนี่ยเปลี่ยนไปอ๋ออู้เด้เขาล่ะถ้าเกิดตัวตะคุณเนี่ยตะคุณปาเลยสวยสั้นนี่ปองดีกูพอจะทำเช่นเด้ เกิดถ้าตัวเชลูกันน้ำมันนี่เนี่ยเลี้ยงจากทางเนี่ยเพราะว่าสังเวยเส้นสิ่งกูจีเมย์เลี้ยงจากสุราการอีสระอุสุเวนเชบีโอเพราะว่าสังเวยเส้นเลี้ยงสิ่งเดียดแต่จีเลี้ยงจากทางเนี่ยเตี้ยเตี้ยเลี้ยงจากทางอ่ะเตี้ยเย็นนั่นเป็นมาเตี้ยเนี่ยอุลีกูอุชาบีเดตรีอังบีโรอุอัติริการในเชปอลาเนี่ยตาลังลีกูเป้าเพลูคอเลย อันนี้包括的过程个起码拉比哦，第一点个呗，山东比哦，普通个新个要细的。包括什么？啊，一共来进七边人嘛，第二点个山东人一点多嘞。哎，什么？因为啥子呢？啊，山东人那个江南比哦，不会啊，对嘛？江南木啊，新娘子比到比人人嘛，但几个啊，新个江南分就来嘞。人家也不话上五干那个，五嘛，但几个七点一提，超百干的比哦，七百三面嘞。 给他说，你这样没工夫的，给天天呀啊！新疆女的，不玩生活，一些女人去的呢。新疆嘛，铁路干，不玩生活，一些男性去的。
เจ้าอยู่แม่จะระวังยาฉีดเลยเพราะว่าส่งสิ่งลิ้นเสียงอันนี้ดีกว่าพอบยาไหมถ้าตัวเชื่อดูกันอันนี้เพราะว่าส่งสิ่งลิ้นเสียงอ่ะบาลีสุ่ยอู้เป้าเพ้ปูตองหลงแต่จีกังซาเดสิ่งลิ้นเสียงเพียงไหมนางกังเอ๋เป้าว่าส่งสิ่งดีกว่าพอบยาใครเนี่ยนางกังอ่ะอู้เจ้าบาลีสุ่ยแต่เงี้ยแต่จีกังสุดเลยเพราะว่าส่งต้องเสียงเพียงไหม เพราะว่าส่งเสียงตรงที่ชี้เลยเจ้าอยู่แม่จะระวังยากูเลยเต็มที่จะเล่าพบยาใครเนี่ยผู้มานี่เนี่ยเจ้าแม่สวยเสียงตรงที่ชี้เลยเจ้าอยู่แม่จะระวังยังเช่นยิงกังมวยรูปเพียงไหมเกิดอะไรตัวเชื่อรู้กันเจ้าอยู่ที่จะระวังยังเพราะว่าส่งกูเสียเลยดีแล้วไหมเจ้าอยู่ที่จะระวังยังมาเพราะว่าส่งกูเสียเนื้อเนื้อชี้เลยเจ้าอยู่แม่มาเชื่อว่าต้องเสียเนื้อเนื้อเช่นเนื้อเนื้อไปชี้เลยที่มาเราเนื้อเนื้อเช่นไหม เจ้าอยู่ที่ตะวันเลยเพราะว่าสองกูจีเมย์สวยงาสวยจะชูกันนั่นเป็นปลาชีเลยต้องเสียปลาชีเลยอุมาอาพีโชจะชูงาแม่เนี่ยชีเมย์งาจีเนี่ยชีเมย์ก่อนหน้าเย็นนี้ตะวันเลยสวยต้องเสียอุมาอาพีพะตาตาตะวันเลยสวยต้องเสียมาชีเมย์อุมาอาพีเจ้าเมย์สวยมวยงาเดย์สวยต้องเสียฮัลโหลงาต้องเสียอุมาเนี่ยเจ้าเมย์สวยเจ้าโน้ตได้ตะวันเลยชีเมย์อันนี้โน้ตได้ตะวันเลยมามาอู้อู้เลยโน้ตได้ตะวันเลยต้องเสีย วันไปมาไอ้ป่าเลยตั้งเงี้ยกูได้ท่าเลยอาการอุมาอาทิตย์เจ้าเมย์สุนีตาไปกังสูเลยนูตาเลยจะว่าชีเมย์อาการไรมวยเลยนูตาจะว่าอย่างนั้นสิอุมาอาทิตย์เจ้าเมย์สุนีสิ่งนี้คุยดีจังมีเพียงไหมจังเอ๋บอกว่าส่งสิ่งเสียมากาจ้าเนาะตั้งเงี้ยกังสิ่งเนี่ยแต่จีกังสิ่งสูบีอ่ะนั่นสิ่งสีเลยตั้งเงี้ยกังสิ่งสวากาจ้าเนาะมวยกินสากาชาวละอยู่ที่เจ็บปีเนาะอันนี้ใช่ไหมป่าวินเทียงกูที่ชีน่าเลยบูด้วยลีลาเต็งยานี่เลยใช่เ
အဲ့ဒီအရွယ်မှာတောင်တွေကပျော်ရှင်တက်ကြပြီးတော့စောင်းစားကစားမှုတွေကိုပြုလုပ်လာကြတယ်အဲ့ချိန်မှာကြီးထွားဖို့အတွက်ဟော်မုန်းစစ်ထုတ်ပေးတဲ့အတွက်ကြောင့်အိတ်တဲ့အချိန်ကပိုများတယ်ကြီးကဝင်ချိန်အဆင့်က6လကနေ12လအတွင်းဖြစ်ပြီးတော့အရွယ်ရောက်အကောင်ကြီးအဆင့်ဖြစ်လာပြီးမျိုးပွားလာနိုင်တယ်ယောဂတန်ကိုခန္ဓာရင်ရှိပြီးတော့ခုံပေါက်ကြီးထွားခြင်းနဲ့တွဲချမှုတွေတဖြည်းဖြည်းပိုများလာကြတယ်ဒီပြထားတဲ့ပုံမှာဆိုရင်ကြောင်ရဲ့ဘဝဆောင်ကိုအတက်ပိုင်းစားရကြီးထွားပုံအစဉ်စဉ်ကိုရှေတို့ကရှေးကစားပိုက်လေးကိုကြည့်ပြီးတော့ဖြစ်ဆက်ပေးကြည့်ရအောင်ဒီကြည့်ရမေးဖို့များဥဥတော်နိုးတိုက်သရဝါတို့တွင်နဲ့ဘဝဆောင်ကိုမြင်များရှိတတ်သည်ဥဥတဲ့နိုးတိုက်သရဝါတို့မှာဘဝဆောင်အစဉ်ကသာတော့၃ဆင့်ရှိမယ်ဘဝဆောင်အစဉ်၂ဆင့်ရှိတဲ့နိုးတိုက်သရဝါမျိုးကိုတင်းဒီတလောက်ဖြေပြပါတဲ့ကျေလို့တည်တလို့ဆိုရင်တော့ကြောင်ခွေယုံစတယ်လို့ဖြစ်ကြမယ်ဒါကြောင့်တချို့ဟိုစာရည်လည်းရှိပါသေးတယ်ကလေးတို့ကစဉ်းစားပြီးတော့ဖြည့်ကြည့်ကြမယ်နော်ငှက်ရဲ့ဘဝဆောင်ဝန်အစ်စ်မှာပါဝင်တဲ့အစ်စ်အမိတွေကိုဖော်ပြခိုင်းတယ်ငှက်ရဲ့ဘဝဆောင်ဝန်အစ်စ်မှာပါဝင်တဲ့အစ်စ်တွေကဥဥမဲ့တက်ငယ်ကောင်အစ်စ်နဲ့တက်ကြီးကောင်အစ်စ်ဆိုပြီးတော့သုံးဆင့်ဖြစ်မယ်ကဲဒါဆိုကျေလို့ကအခန်းသုံးကိုပြန်လည်သုံးသပ်မယ်ဆိုရင်ကလေးတို့ကဒီအခန်းသုံးမှာမျိုးပါချင်းဆိုတဲ့ခေါင်းစဉ်လေးနဲ့ပတ်သက်ပြီးတော့သင်ကြားခဲ့ရတယ်။မျိုးပါချင်းမှာလိမ့်မဲ့မျိုးပါချင်းနဲ့လိမ့်ချီမျိုးပါချင်းဆိုပြီးတော့ချက်လို့နှမျိုးခွဲပြီးတော့လေ့လာခဲ့ရတယ်။လိမ့်မဲ့မျိုးပါချင်းမှာလည်းအပင်နေရဲ့လိမ့်မဲ့မျိုးပါချင်းရဲ့သရဝါတွေရဲ့လိမ့်မဲ့မျိုးပါချင်းရှိမယ်။လိမ့်ချီမျိုးပါချင်းမှာလည်းအပင်နဲ့သရဝါတွေထပ်မံပြီးခွဲခြားထားတယ်။လိမ့်မဲ့မျိုးပါချင်းမှာသရဝါတွေကအဖူးထွက်ခြင်းနဲ့နှစ်ပိုင်းတင်ပြတ်ခြင်းအပိုင်းပိုင်းပြတ်ထွက်ခြင်းလေးထုံမဲ့မျိုးပါခြင်းဆိုပြီးတော့အချင်းချင်းပြန်ပြီးတော့လေ့လာရတယ်။လိမ့်ချီမျိုးပါခြင်းမှာအပင်နေမှာဆိုရင်ပန်းပွင့်တဲ့အပင်အဲ့ပန်းပွင့်တဲ့အပင်နေမှာကျောပါလေဝင်းမုံကူးပြီးတော့မျိုးပါခြင်းရှိမယ်။အင်းဆက်တရဝါရေဒီအကူညီနဲ့ကျောပါလေဆိုရင်မျိုးပါခြင်းရှိမယ်။ပင်တဲ့ဝင်းမုံကူးခြင်းရှိမယ်။ပင်စားဝင်းမုံကူးခြင်းရှိမယ်။ပြည်တိုင်းတို့တရေအောင်ခြင်းဆိုပြီးတော့ဖြစ်ပေါ်လာမယ်။တရဝါဒီမှာဆိုရင်တော့အတွင်းတရေအောင်ချင်းရှိမယ်အတင်းတရေအောင်ချင်းရှိမယ်အဲ့ဒီအတွင်းတရေအောင်ချင်းမှာထပ်မံပြီးတော့နှမျိုးခွဲခြားထားတာကဥနဲ့အကောင်လိုက်မွေးဖွားခြင်းရဲ့အကောင်လိုက်မွေးဖွားခြင်းဆိုပြီးတော့နှမျိုးခွဲခြားထားတယ်အတင်းတရေအောင်ချင်းမှာဆိုရင်တော့ဥကနေပေါက်ဖွားခြင်းဆိုပြီးတော့ခြေတို့ကထပ်မံပြီးတော့လေ့လာခဲ့ရတယ်ဒါဆိုကလေးတို့ကအခန်းသုံးမှာမျိုးဖွားခြင်းနဲ့ပတ်သက်ပြီးတော့နားလည်တော့ပြီးတော့ဒီချိန်ကထင်ပါတယ်နော်ဒီနေ့တခြားတဲ့ငန်းစာလေးကိုဒီနေရာမှာပဲရန်နာပါမယ်အချိန်ပေးပြီးတော့တချို့ပေးကြတဲ့ကလေးတို့အားလုံးကိုခြေကအထူးသဖြင့်ကျေးဇူးတင်ရှိပါတယ်နောက်လာမယ့်တင်ငန်းစာလေးမှာခြေတို့ပြန်တွေ့ကြပါမယ်